ወለ ዲበ ህሌኩም ሰላመትነ ትከበቶ ሓይሳም ወሓይሳት መተቅብለትና፣ ምን እሊ እንዴ አትሌነ ናይለ ሰዓት አክባር እግል ንቀድም እግልኩም ቱ። ከእሰልፍ አርእስ አክባር። ልጅነት መርከዝየት መሕበር ወጠን አዋልድ አንሳት ኤረትርያ ገማም ሽቅል ወዴት። ቅያስ መትበረዕ ደም ቀበት ስስ ወሬሕ እብ ዝያድ 200 ምእታይት ክምሰል ወሰከ ተሐበራ። እግል አዳቀዎት ሀደፍ ወሩእየት ውዛረት ዐመል ወመንገፎ እጅትማዕየት ዝያድ እግል ልትከደም ክምሰልቱ ትሸርሐ። ሐሽም ኤም 23 ምነ ጻብጠ ለጸንሐ እስትራተጅያይት መዲነት ክምሰል ለአንሰሕብ አትአመራ። ሕኩመት ሩስያ ወጠንያይት ሸሪከት ተዕዲን ወዝቤ ፒትሮል እግለ መትቃውመተ ላተን ድወል እግል ኢተአስግር እተን አትአመረት። እት አሜሪካ ቅርሲስ ዲብ መናበረት መታክል ገብእ ክምሰል ሀላ ተሐበረ። መርሐባ ብኩም። ልጅነት መርከዝየት መሕበር ወጠን አዋልድ አንሳት ኤረትርያ ዲብ ዮም 22 ወ23 ዲሰምበር እት መዲነት አስመረ ናይ ሖል ጌማም ወዴት። ዲብለ ህድግ መስኡሊን አፍርዓት መሕበር ዲብ ስስ አቅሊም፣ መንጠቀት ሳዋ ወቁላት መአሰሳት ተዕሊም ዲብ ረበዮት ወኤርሰት ሻባት አዋልድ አንሳት፣ አደቀቦት ፈዛዐት ተናዚም ክምሰልሁመ መቅደረት እቅትሳድ አዋልድ አንሳት እግል አደቀቦት ለገብእ በራምጅ ወመትቀዳሙ ለከስስ ተቅሪር ቀደመያ። መስኡሊን አፍርዓት ለመሕበር እብ ጀሀተን ዐቦት እጅትማዕየት ወእቅትሳድ አንፋር እግል አከዶት ለአትነዘመ ተእሂል፣ አዋልድ አንሳት እንዴ ከድመያ መናበረተን እግል ለአስንያ ለወድያሁ ጅህድ ወለአምጸያሁ ተቅዪር፣ ዲብ ሰልጠት ስያሰት ለህለያ አዋልድ አንሳት ለአምጸያሁ መትቀዳም ክምሰልሁመ ፈዛዐት ስያሰት አንፋር እግል ወቀሎት ለአሰርገለ ወቀይ ለከስስ ተውዴሕ ቀደመያ። እምበል እሊ ዲብ ገሌ ለሳድፍ ህዳይ ስነት አዳም ለኢበጽሐ ወክሽቦ ሐል ቃኑኒ እግል ልርከብ ክም ከደመ ዲቡ፣ እብ ዔማት አክባር ለገብአ ትፋዝዖት ዲብ ወቀሎት ፈዛዐት ምጅተማዕ እብ ዓመት ናይ አዋልድ አንሳት ህዬ እብ ፍንቱይ ሴድያይ ክምሰልቱ፣ ዲብ ካርጅ ለገብእ ወራታት ህዬ ለሀለ ተሐድያት ዲብ ወግም እበ አታ ዕዉት ክምሰል ዐለ ትሸርሐ። እተ ገብአ ህድግ ኢብልሰት እብ ሰለፍየት ዲብ መትናፍዐት ባጽሐት ለህሌት ግሩሽ፣ እግለ በርናምጅ ለለዐንቅፍ ገብእ ሰበት ሀላ፣ ዲብ እሊ መጃል እሊ አትፋዝዖት ትሩድ እግል ልግበእ ፊነት ቀደመት። ልጅነት መርከዝየት መሕበር ወጠን አዋልድ አንሳት ኤረትርያ፣ ዲበ በራምጅ ሰነት 2023 ሐቆ ለሀድገት ዲብ አውለውያት እት መፋህመት ባጽሐ። ርኢሰት መሕበር ወጠን አዋልድ አንሳት ኤረትርያ ሰይዳ ተክለአ ተስፋ ሚካኤል ዲበ አስመዐታ ናይ መከለሲ ከሊመት፣ ኤረትርይን አዋልድ አንሳት ዲብ በራምጅ ብንየት ወጠን ወበራምጅ ከማል ወድያሁ ለህለያ ጅህድ ትሩድ ሐቆ ለሐመደት፣ ዮምመ ክማት ማሌ መቅደረተን እንዴ ነዘመያ መርሐለት ለአጠልባ እግል ለአትምማ አትፋቀደት። ወጠንያይት ባንከ ደም እበ ለአቀብል ደም ለኢተአቀብል አርወሐት እግል አንክፎት ምስል ናይ ሽቁል ሰብ ሽርከተ እንዴ ተዓወነት፣ እብለ ወዴቱ ጅህድ ዐደድ መትበርዓት ዲብ እለ ቀበት ስስ ወሬሕ እብ 200 ምእታይት ክምሰል ዐባ ተሐበራ። እት ሰነት 2016 እብ ተበርዓት ለአትረከበ ቅያስ ደም 6681 ዐሺነት ክምሰል ዐላት፣ ሰነት 2022 ዲብ 13,609 ዐሺነት ክምሰል ወሰካ፣ ሜዲካል ዳይሬክተር ወጠንያይት ባንከ ደም ዶክተር ዮሃንስ ተከስተ ሸርሐ። ዲብ ሰነት 2022 እብ ሰበብ ብቆት ወዲብ ወክድ ውላደት ለአሳድፍ መትከዓይ ደም ክምሰልሁመ፣ እብ ብዕድ ሕማማት ደም ለለአትሐዝዮም ወከደማት ዐመልያት ምን ጽባጥ ለባንከ 38 ምእታይት እግል እስብዳልየት መርጀዕየት ኦሮታ፣ 9 ምእታይት እግል እስብዳልየት መርጀዕየት ሐሊበት፣ 6 ምእታይት እግል እስብዳልየት መርጀዕየት ከረን፣ ለተርፈ ህዬ እግለ ብዕዳት እስብዳልየት ክምሰል ካፈለ ዶክተር ዮሃንስ እብ ተውሳክ ሐበራ። ለልትሀየብ ደም ዓፍየቱ እግል አከዶት እብ ለትፈናተ መራሕል ፍሑስ ክምሰል ለሐልፍ እንዴ ሸርሐ ህዬ፣ እብ አሳስ እሊ ዲብ ሰነት 2022 ዲብለ ጃምዐ ደም እብለ ገብአ ፈሐስ ዛህረት ኤች አይ ቪ ኤድስ ባሕ ንቅጠት 1 ምእታይት፣ ስፌር ቢ ባሕ ንቅጠት 5 ምእታይት፣ ስፌር ሲ ባሕ ንቅጠት 3 ምእታይት፣ እብ ሕማም ሐለግ ህዬ ባሕ ንቅጠት 3 ምእታይት ክምሰል ዐለ ዋድሐ። ዲብ ደንጎበ ዶክተር ዮሃንስ፣ ወጠንያይት ባንከ ደም ኤረትርያ ምስለ ውዛረት ዓፍየት እብ ትሉሉይ ትወድዩ ወትትዐንደቁ ለህሌት አላት ጥውር ወሰብ ምህነት፣ ዲብ አቃሊም ጋሽ በርካ ወዐንሰባ፣ እተ ክምሰልሁመ ዲብ አቅሊም ግብለት እግል ልትዋዛዕ ክምሰል ቀድረ ሐቆ ለሐበራ፣ ጽባጥ ወጠንያይት ባንከ ደም ወዲብ አቃሊም ለሀለ አፍርዓት እግል ረዘቆት፣ መሕበር ወጠን መትበርዐት ደም ወድዩ ለሀለ ዶር ሐመደ። ዲብ ፍገሪት ለአረከዘ አግቡይ ሽቁል እንዴ ጠወርከ፣ ሀደፍ ወሩእየት ውዛረት እግል አስበቆት ዲበ ደቀበ ጅህድ ልትከደም ክምሰል ሀለ ወዚረት ዐመል ወመንገፎ እጅትማዕየት አሰይደ ልኡል ገብረአብ አትፋቀደት። ወዚረት ልኡል እሊ ለአሸርሐት፣ ዲብ ዮም 19 ወ20 ዲሰምበር ዲብ አስመረ እተ ገብአ ጌማም ሽቅል ዲበ ለአስመዐተ ከሊመት ቱ። እተ መናሰበት ዲብ አትቀደመ ተቅሪር፣ ዲብ መዲነት ባረንቱ ሸዐብ ነሐር ወማሉ እንዴ ነዘመ አርበዕ ምስኩናም ምሔርበት እግሎም አብያት ሰከን ክምሰል በና፣ እግል ሕጉዛም ጀሃት ዝያድ 60 ኪዮስክ ክምሰል ወዝዐ፣ 1647 መዋጥር እብ ካርሎ አትሐደሮት ክምሰል ገብአ እግሎም፣ እብ ነድወ ወሓይዝ እተ ክምሰልሁመ እብ ወላዊል ዲብ መምተለካቶም መደረት ለአጀሬት ዲቦም ህዬ ሰዳይት ክምሰል ገብአት እግሎም ሸርሐ። ሙዲር ዓም ፈሬዕ ደሐን እጅትማዕየት አሰይድ ምሕረተአብ ፍስሃዬ እብ ጀህቱ፣ ዲብ ሰነት 2022 ሕኩመት እግል 85802 ዓይለት ሹሀደ ዝያድ 175.6 ሚልዮን ናቅፋ ክምሰል ደፍዐት፣ እት ካርጅ ለነብሮ ኤረትርይን ለነድአው ሐድ 4.7 ሚልዮን ናቅፋ ህዬ፣ እግለ ከስሰን ዓይላት ሹሀደ ክምሰል ካፈላ አብርሃ። እምበል እሊ፣ እግል 4479 መራዐየት ለአትገብእ እግሎም ምስኩናም ሐርብ ዝያድ 52.7 ሚልዮን ናቅፋ ክምሰል ፈግረ እግሎም፣ እግል 840 የታይም ወምስል ኤችአይቪ ኤድስ ለነብሮ ዝያድ 3 ሚልዮን ናቅፋ ሰዳይት ክም ተህየበት፣ ክምሰልሁመ ክሽበ አዋልድ አንሳት ዲብ ሸነኮት ህዳይ ስነት አዳም ለኢበጽሐያ ወወለፍ እኩይ ለረከዘ አትፋዝዖት ክምሰል ገብአ ወድሐ። ጠወሮት መቅደረት አዳም እበ ከስስ ህዬ፣ ምስል መርከዝ በቃዐት መአሰሳት ኤረትርያ እበ ገብአት መዓወነት፣ እግል አንፋር ዲብ ሸቅሎም ለአሰድዮም ተእሂል ክምሰል ተህየባ፣ እት ካርጅ ለነብሮ መዋጥኒን ህዬ፣ እግል ዓይላት ሹሀዳ ወምስኩናም ዝያድ 1 ሚልዮን ዶላር አሜሪካ ወሐድ 30,000 ዩሮ ሰዳይት ክምሰል ወደው፣ ሙዲር ዓም ፈርዕ እዳረት ወማልየት አሰይድ አመሃ ኪዳነ ሐበራ። ሙዲር ዓም ቅስም ዐመል አሰይድ ወልዴሱስ ኤሊሳ እብ ጀህቱ፣ እብሊ ቅስም ለአሰርገለ ወራታት ተቅሪር ለከስስ ክምሰል ቀደመ ወእብ ርሒቡ ክም ተሀደገ እቱ ተአመረ። ወዚረት ልኡል ዲብ ደንጎበ ለሀላ አርዛቅ እብ ገበይ ንዝምት ዲብ መንፈዐት እንዴ ወዐላ፣ መሐገዝ እጅትማዕየት እብ አርሀዮት ለቡቱ ዶር ወቀሎቱ ምህም ክምሰልቱ ሸርሐት። እት ጀርመን አንፋር መትነዛም ሸባብ ዲብ መንጠቀት ኖርድራይ ወቬንስትፋሌ ዲብ ዮም 11 ዲሰምበር እት መዲነት ከለን ዲባ ወጅደው እጅትማዕ ዲብ በራምጅ ወጠን ወዶሮም መጋብሀት ሕበር እግል ልህደጎ ወእግል ልሻርኮ ክምሰልቱ አከደው። ለዲብ መዳይን ከለን ወዱዝልዶልፍ ወቩበርታል ወአድዋራ ለነብሮ ሸባብ፣ ዲብ አህዳፍ መትነዛም ሸባብ ጀብሀት ሸዕብየት እግል ዲሞቅራጥየት ወዐዳለት ወአደቃቡ ክምሰልሁመ ናይ መርሐለት ልእኮቱ ወአፍካሮም ባደለው። ዲበ መናሰበት ለሐድራ መስኡል ቀድያት ሸዐብ አሰይድ ካሕሳይ ተወልዴ፣ ጠለብ ሸባብ፣ ጠለብ ምጅተማዕ፣ ተእሪክ ንዳልነ ህዬ ተእሪክ ሸባብ ክምሰልቱ ሐቆለ ሸርሐ፣ መቅደረት አዳምነ ለእግደ ርዝቅነ ሰበት ቱ፣ ሸባብ ፈዛዐቶም እንዴ ወቀለው፣ መትነዛቦም እንዴ አተረደው መሻረከቶም እግል ለዓባ ትፋቀዳ። ቁንስል ዓም ዲብ ፍራንክፈርት አሰይድ ክብረአብ ተወልደ እብ ጀሀቱ፣ መፍሁም ወጠን ወወጠንየት፣ ወራታት ጠወሮት ወጠን ወወጠንየት፣ ዶር ፈልሰፈት ወጠንየት ዲብ ስያሰት ወንዳል ስላሕ ለሳድፍ መታክል ክምሰልሁመ፣ ተጅርበት 30 ሰነት ሕርየት እብ መጆብ ብንየት ወጠን ተውዴሕ ፋይሕ ቀደመ። ዲብ መክተብ ቀድያት ሸዐብ ወጃልያት ወሸባብ መታብዓይ ሽቁል ላቱ አሰይድ ፍጹም ሳህለ እብ ጀህቱ፣ ሐረከት ሸባብ ጀብሀት ሸዕብየት እግል ዲሞቅራጥየት ወዐዳለት ወአህዳፋ፣ ክምሰልሁመ ወጠኒ መዋጥኒን ሸባብ እግል ሕርየት ወብንየት ወጠን ለወድዉ ዶር ወቀድያት ወብዕድ ለከስስ ተውዴሕ ቀደመ። እምበል እሊ በራምጅ ስያሰት፣ ሰባተት፣ ተናዚም፣ መምርሕ አሽቃል ወከደማት ቁንስልየት ለትከስስ ሐብሬ ተሀየበት። መርከዝ ዓፍየት ሽዕብ ዲብ ረአስላ ለህዩቡ ንዙም ከደማት ሕክምና ፈዛዐት ምጅተማዕ ዲብ ወቀሎት ወዳፍዖት ሕማማት ምላርየት እግል ዓበዮት ለአረከዘ አትፋዝዖት ወተእሂል ተሀየባ። ለበዝሕ ክፋል ምዴርየት ጥጋዕ ብዝሐ ላልትርኤ ዲቡ ሰበት ቱ፣ ዛህረት ለሕማም ዲብ ድዋራት ብዙሕ ለትትርኤ ክምሰልተ ለሐበረ መስኡል መርከዝ ነርስ ዜናዊ ገብረ ድንግል፣ እግል ክርዐት ለሕማም ዲብ ክል ሰነት አስማም ክምሰል ልትረሸሽ ወለፍገሪት ህዬ ለተአትናይት ክምሰልተ አፍሀማ። ነዳፈት ድዋር ዲብ አንቀሶት ዛህረት ሕማም ጥጋዕ ዐባይ ሰበት ተ፣ ትሉሉይ ወራታት ኬዋ ክምሰል ገብእ፣ ክል ሐቴ ዲብ መአሰሰት ዓፍየት መታብዐት ለትወዴ ዐምሳት ህዬ ናሙስያት ክምሰል ትትሀየብ ለሐበራ ነርስ ዜናዊ፣ ክል መዋጥን እብ ዓመት እማት ወአጀኒት ህዬ እብ ፍንቱይ ናሙስያት እብ ትሉሉይ እግል ልትናፍዖ እበ አትፋቀደ። ሙዲር ምዴርየት ሽዕብ አሰይድ አቡበከር እብራሂም እብ ጀህቱ፣ እግል ዳፍዖት ጥጋዕ ለገብእ ጅህድ፣ እግል ሰብ ምህነት ዓፍየት ሌጠ ለልተረክ ወቀይ ሰበት ኢኮን፣ ዶር ወመሻረከት ሸዐብ ወመስኡሊን እዳራት ደዋይሕ እግል ልዕበ ተሐሰበ። ሙሽተርከት እብ ጀህቶም ለልትሀየቦም ተእሂል ለገብእ እግሎም አትፋዝዖት፣ ዲብ ዳፍዖት ሕማም ጥጋዕ ለቦም ትፍሀም ዲብ ለዐቤ ክምሰል መጽአ ሐቆ ለሐበረው፣ ነዳፈት ድዋር እግል ትትሐፈዝ እብ ለትወቀለት ክምሰል ሸቁ አከደው። ከሓይሳም ወሓይሳት መታቅብለትና አክባር ቀበት ዐድ ዲብ እላ ትሙማም ህሌነ፣ አድሄ ሐቆ እለ መትዐደይት ሙሲቀት እብ አክባር ካርጅ እግል ነአቅብለኩም ቱ። ዲብ ለዋው ጀምሁርየት ኮንጎ፣ ዲሽ ሕኩመት ሐርብ ስላሕ ወዴ ለሀለ ሐሽም M23፣ እብ አሳስ ለትባጽሐት እትፋቅየት፣ ምንለ ዲብ ሐን መራቀበቱ እቱየ ለጸንሐ ስትራተጅየይት መዲነት ክምሰል አንሰሐባ፣ ዮም 24 ዲሰምበር አትአመራ። ለስሉ ሐሽም እግል እብ ዜረኖት ድወል መነዘመት ምፍጋር ጸሓይ አፍሪቃ ለአትባጽሐት እትፋቅየት ክምሰል ልትከበታ እንዴ ሸርሓቱ፣ እሊ ምስዳር እለ ለነስአ። እሊ ክእነ ዲብ እንቱ፣ ለዲብ መዲነት ሉዋንዳ፣ አንጎላ ለአንበተ ህድግ ሰላም፣ እት መዲነት ናይሮቢ፣ ኬንያ እግል ለአተላሌ ክምሰልቱ ልትሐበር ሀላ። ስሉ ሐሽም M23 ምነ ዲብ ሐን መራቀበቱ እቱይ ለሀላ ድዋራት እግል ልፍገር አው ስልሑ እግል ልክሬ ለአተፈቃ ምንመ ገብእ፣ ዲብ ዲሞቅራጥየት ጀምሁርየት እንክር ምፍጋር ጸሓይ ኮንጎ ፍርርት ለህሌት ውቅልት ሕበር ውሕደት ምፍጋር ጸሓይ አፍሪቃ ህጁም ክምሰል ወዴ ዲባ ሕዝርት ህሌት። እብ ሐርብ ናይ ዲሞቅራጥየት ጀምሁርየት ኮንጎ ዐስሮታት አላፍ ሐሽምትላ ደውለት ዲብ ብቆት መትሸዕታር ወልጁእ ክምሰል ካረው ለአሸርሕ ተቃሪር፣ ለአግዳ ብቆት ለጀሬት ዲብ ህዬ በርጌስ ክምሰልቱ ተቃሪር እብ ተውሳክ ለአፍህም። ሩስያ መኔዕ ወራታት ተዕዲን ወዝቦ ብትሮል። ሕኩመት ሩስያ ወጠንያይት ሸሪከት ተዕዲን ወዝቤ ብትሮል ጋዝፕሮም ወአፍርዐቱ ምስል ድወል መትቃውመት ለትማንዐ መአሰሳት ለገብአት መስዳር ወመባደረት ተጃረት እግል ኢሊደያ መኔዕ ወዳ። ቀራር ሕኩመት ሩስያ ሸሪከት ጋዝፕሮም ልግባእ ወአፍርዐታ እስክ ለትመጽእ ሰነት 2023 ዲበ ስጅል ናይ መትቃውመት ሸዐብ ወሕኩመት ሩስያ ለሰጀለያ ድወል ዕላቀት ለበን ሸሪካት ልግባእ ወናይ ብሕታ መስድረት ዕላቀተን ምን አሰሶት ለመኔዕ ቱ። እምበል እሊ፣ ሕኩመት ሩስያ ዐውል ዝቤ ምን አግደ መራክዝ ተዕዲን ወተውዜዕ ጠቢዐታይ ጋዝ ለገብእ ተስዲር፣ ዲበ መጽእ 10 አምዕል ቀራር ክምሰል ተአፈግር ዲቡ ሕብርት ህሌት። እሊ እብ ሕኩመት ሩስያ ንስእት ለህሌት ምስዳር ረድ ፍዕል ናይለ ዱቅሪ ላታ፣ እግል ድወል ምውዳቅ ጸሓይ ሕዱድ ዐውል እተይ ጠቢዐታይ ጋዝ እግል ልግባእ ለነስአያሁ ቀራር ክምሰልቱ ልትሐበር። ቀራር ድወል ምውዳቅ ጸሓይ ወሩስያ ትነስኡ ለህሌት ረድ ፍዕል፣ ክሉቅ ለሀላ መትሐዋራር እንዴ ኬለማ፣ እግል ልትባጻሕ ልትሐዘ ለሀለ ሰእዮብ ሰላም ለደምር ክምሰልቱ መሐልሊን ሓድረት ሓለት ለሐብሮ። ድወል ምውዳቅ ጸሓይ ወሩስያ ምን እንታጅ ጠቢዐታይ ጋዝ ብትሮል ለአትረኩቡ እተይ እንዴ አንቀሰያ፣ ዲብ ሩስያ ድቁጣት እግል ሊደያ እንዴ አመመያ ከድማ ምንመ ህለያ፣ ሩስያ እግላ ዲብ ኦሮበ ትወድዩ ለዐለት ተስዲር ጠቢዐታይ ጋዝ ወብትሮል አስክ ድወል ኤስያ እንዴ ወጀሀቱ እተያ እግል ትወቅል ጅህድ ወዴ ክምሰል ህሌት ልትሐበር። እት ርሒብ ክፋል አሜሪካ ጃርየት ለህሌት በረድ ለትሓበረ ዲባ ሓለት ጀው፣ እት ወራታት መሕበራይ ወእቅትሳድ መሻክል ካልቀት ክምሰል ህሌት ተሐበራ። ለኢጠቢዐታይት ሓለት ጀው፣ መትዐጣል ጣቀት ከህረበት፣ ገበይ መዋሰላት ወመከረይ ጥያራት ወመአሰሳት ከደማት እጅትማዕየት እት ትሉሉይ ክምሰል ሀላ ተሐበራ። እብ ሰበብላ ዛህረት ዲብ 37 ውላየት ለትወቀለ ሐዝር ልትአወጅ ዲብ ሀላ፣ እብ መናሰበት በዓላት ልደት ወሰነት ሐዳስ ስታት ሰፈርያት እፍጉራም ለዐለው እብ ላትቀደረት እግል ለአብጡሩ ሊካ ቀድምት ህሌት። ለሓለት ጀው ዲብላ ማጽእ ዐሜላት እግል ትትኬለም ክምሰል ቀድር ውሕዳት መታብዐት ሜትሮሎጂ ለሐብሮ ህለው። ዝያድ 200 ሚልዮን ሸዐብ አሜሪካ እብላ ሓለት ቅርሲስ ዲብ ምሽክለት ኩሩይ ክምሰል ሀላ ለአሸርሕ ተቃሪር፣ ከደማት ጣቀት ከህረበት ናይ ዝያድ 1.5 ሚልዮን ቤት ዕጡል ክምሰል ሀላ ወአላፍ ሰፈርያት ክምሰል ባጥራ ሐበረው። ለሓለት ሐቆ ሰነት 1980ታት ዲብ አሜሪካ ምና ጀሬት እለ ለሸብህ ዛህረት ለትኬለመት ክምሰልታ ተቃሪር ለአፍህም። ከገድም ሓይሳም ወሓይሳት መተቅብለትና ለእግል ዮም ምሴት ዱሉይ ዐለ አክባር እንዴ ነአተምም፣ ርእስ አክባር እግል እድገም እግልኩም። ልጅነት መርከዝየት መሕበር ወጠን አዋልድ አንሳት ኤረትርያ ጌማም ሽቅል ወዴት። ቅያስ መትበረዕ ደም ዲብ ቀበት ስስ ወሬሕ እብ ዝያድ 200 ምእታይት ክምሰል ዐባ ተሐበራ። እግል አዳቀቦት ሀደፍ ወርእየት ዛህረት ዐመል ወመንገፎ እጅትማዕየት ልትቀደም ክም ሀላ ተሐበራ። ሐሽም ኤም 23 ምነ ጻብጠ ለጸንሐ እስትራትጅያይት መዲነት ክምሰል ለአንስሕብ አትአመራ። ሕኩመት ሩስያ ወጠንያይት ሸሪከት ተዕዲን ወዝቤ ቤትሮል እግል ድዳ ለልትሐረካ ድወል መኔዕ ወዴት እተን። እት አሜሪካ እብ ቅርሲስ ዲብ መናበረት መሻክል ክምሰል ጀራ ተሐበራ። ከገድም ሓይሳም ወሓይሳት መተቅብለትና ለእግል ዮም ምሴት ዱሉይ ዐለ አክባር እትለ አትማም ህሌና። ምስል ለተሌ በራምጃትና ምሴት በኪተት ንተምኔ እግልኩም። ደሐን መዩ።